ນໄງກຸ້ມໆ ພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມແລງ ເອີຍ ບໍ່ແມ່ນ ຍາມແລ້ງ ສະບາຍດີຍາມແລ້ງພີ່ນ້ອງ. ມື້ນີ້ບ່າວອອຍຂຶ້ນມາໄຖອັນຫຸດນາເນາະ ໄຖໄຮ່ທີ່ບ່າວອອຍເທຂີ້ໝູໄວ້ນະພີ່ນ້ອງ ຕາມນີ້ເນາະ. ເພາະວ່າບ່າວອອຍເອົາຂີ້ໝູມາເທແລ້ວ ວ່າຊິມາໄຖຫຸດນາ ແຕ່ວ່າຝົນບໍ່ຕົກພີ່ນ້ອງ ກໍເລີຍວ່າ ໂອ້ ອົດສະມາໄຖຊະເນາະ. ເພາະວ່າງົວຄວາຍມັນມາກິນຂີ້ໝູເຮົາຈົນເບິດພີ່ນ້ອງເນາະ. ຄັນຄືນປະໄວ້ຖ້າຝົນຕົກຈັ່ງໄຖຫຸດນີ້ ຄືຊິບໍ່ທັນ ຄືຊິໄດ້ຕົກກ້າ ຄືຊິໄດ້ຫຼົກກ້າກ່ອນ ດຳນາກ່ອນເນາະ ຢ້ານໄດ້ໄຖຫັກຄໍ ເພາະນາເຮົາຫຼາຍ ຢ້ານໄຖບໍ່ທັນເນາະ. ຫຼັກໆກໍຄືບ່າວອອຍຟ້າວນຳຂີ້ໝູນີ້ລະ ເຫັນບໍ່ ທີ່ກອງບ່າວອອຍອັນເທອອກຈາກກະສອບເບິດເລີຍເດ້. ຄັນເທອອກຈາກກະສອບນີ້ ຄວາຍມາກິນເບິດເລີຍເດ້ນີ້ ຄັນເຮົາປະໄວ້. ຕະກີ້ບັກໄດ້ຫຼາຍນັ້ນເດ້ ເຫັນບໍ່ ເຫຼືອທີ່ເປັນກອງເປັນກອງນັ້ນ ຄືກອງກະສອບເດີພີ່ນ້ອງ. ຕ່າງແຕ່ວ່າຄວາຍມັນ ງົວມັນມາກິນເບິດ ເຫັນບໍ່ ເຫຼືອໜ້ອຍດຽວ. ຂີ້ໝູບ່າວອອຍໃສ່ບັກຫຼາຍເດ້ ກໍເລີຍອົດສາມາໄຖຊະເນາະ ມັນແຂງກໍຢ່າມັນວ່າ ລອງມາໄຖເບິ່ງຄັນໄດ້. ແຕ່ພໍມາໄຖແລ້ວ ໄຖໄດ້ຢູ່ ແຕ່ວ່າມັນຫາກຈະແຂງເມື່ອຍແດ່ກໍຢ່າມັນເນາະ ອົດເອົາ. ເສຍດາຍຂີ້ໝູເດ້ ເຮົາຊື້ສອບ 30 ບາດພຸ້ນ ປານໄຊມາໄຖຊ່ອຍ ປານໄຊວ່າງກໍເລີຍຫາປານໄຊມາໄຖຊ່ອຍພີ່ນ້ອງ. ບັດແລ້ວຂອງເຮົາຊິໄປໄຖຊ່ອຍຂອງເພິ່ນບັດນີ້. ເຫັນບໍ່ ມັນເຈືອກ ມັນໄຖຍາກພີ່ນ້ອງ ນາດິນແກ່ນ ນາແກ່ນ ລ້ຽວຊ້າຍລ້ຽວຂວາຢູ່ນຳ ໄຖຍາກຢູ່ແລ້ວພີ່ນ້ອງ ຄັນນາບໍ່ມີນ້ຳ ຝົນບໍ່ຕົກໃສ່ ໄຄແຕ່ມັນຍັງໄຖໄດ້ພຸ້ນນະ. ຄັນວ່າມັນໄຖຍາກອີ່ຫຼີບໍ່ ກໍຊິໄຖເອົາແຕ່ສະເພາະໄຮ່ທີ່ມັນມີຂີ້ໝູເນາະ ໄຮ່ໃດທີ່ເຮົາໃສ່ຜົງຂີ້ງົວ ບ່າວອອຍກໍບໍ່ໄຖດອກ ຖ້າຝົນມີ ຖ້າຝົນມາເນາະ ບາງເທື່ອມັນໄຖຍາກ ໄຮ່ໃດໄຖຍາກກໍບໍ່ໄຖ ແຕ່ວ່າຫຼັກໆກໍຊິເອົາປະມານນີ້ແຫຼະ ປະມານຫ້າຫົກໄຮ່ເນາະ ທີ່ມີຂີ້ໝູ ປະມານນີ້ ເພາະງົວຄວາຍມັນມາກິນເບິດ ເຫັນບໍ່ ມັນມາສະກິນເບິດຂີ້ໝູເຮົານະ ຂີ້ໝູເຮົາຈົນບໍ່ເຫຼືອພີ່ນ້ອງ ເຫັນບໍ່ ເສຍດາຍເນາະ ເຮົາຊື້ຕັ້ງສອບ 30 ບາດພຸ້ນ ບໍ່ແມ່ນຖືກໆ ພີ່ນ້ອງ ຂີ້ໝູແພງ ສວນເອງເດ້ນີ້ ສວນເອງ ຂົນເອງພ້ອມ ສອບ 30 ຖ້າແມ່ນເຂົາສວນໃຫ້ແພງກວ່ານີ້ເນາະ ອັນນີ້ເຮົາສວນເອງຊື່ໆ. ຍາມນີ້ຂີ້ໝູແພງ ກໍເລີຍມາອົດສະໄຖພີ່ນ້ອງ. ຈັ່ງໃດກໍເປັນກຳລັງໃຈ ຝາກເບິ່ງຄລິບເນາະ ເບິ່ງຄລິບໃຫ້ບ່າວອອຍແດ່ເດີພີ່ນ້ອງ ເພື່ອເປັນກຳລັງໃຈເຮັດຄລິບຕໍ່ໆໄປເນາະ ພໍໄດ້ມີກຳລັງໃຈໄຖນາຕໍ່. ຍາກແດ່ກໍຢ່າມັນເນາະ ສູ້. ຄົນຂະຫຍັນຢູ່ທີ່ໃດກໍລຳບາກ ຄົນຂີ້ຂຽດຢູ່ໃດກໍສະບາຍ ແມ່ນບໍ່ພີ່ນ້ອງ? ຮອດຍາມໄຮ່ຍາມນາແລ້ວເນາະ ຕ່າງແຕ່ວ່າຝົນບໍ່ຕົກ. ເບິ່ງໃນພອນໄຊໄຖນະ ຄວັນກຸ້ມໆ ໄຖຢ່າຄືໄຖນາຍາມແລ້ງນີ້ແຫຼະພີ່ນ້ອງເນາະ. ຢ່າຄືບໍ່ແມ່ນຍາມນານີ້ແຫຼະ ຢ່າຄືຊ່ວງເດືອນ 4 ຢ່າຄືຍາມເດືອນ 4 ນີ້ແຫຼະ ໄຖນານະ ໄຖຍາກພີ່ນ້ອງ. ຍາກຢູ່ບໍ່ໄຊ? ຍາກບໍ່ຍາກ? ມາຖາມມັນໄຊ ຍາກຢູ່? ຍາກຢູ່? ໂອ້ຍ ບໍ່ຍາກເພິ່ນວ່າ. ເອົາເຮັດຊະ ເອົາໃຫ້ມັນແລ້ວ ໃຫ້ມັນແລ້ວເບິດທົ່ງຊະຂະໜາດນີ້. ໂອ້ ບໍ່ຍາກ ໄຖບໍ່ເຂົ້າ. ເອົາ ຖ້າເບິ່ງພີ່ນ້ອງ ເຫັນບໍ່ ມັນໄຖບໍ່ເຂົ້າ ເຫັນບໍ່? ຍາກພີ່ນ້ອງ ຂ້ອຍຍັງວ່າມັນໄຖນາບໍ່ມີນ້ຳ ມັນບໍ່ແມ່ນງ່າຍໆເດ້. ຜູ້ໃດວ່າງ່າຍນະ ມາລອງໄຖເບິ່ງໂລດ ຊິຮູ້. ເຮົາປັບພານໄຖເລິກກວ່ານີ້ກໍບໍ່ໄດ້ ເພາະວ່າມັນອັນນັ້ນ ມັນແກ່ນ ແຂງ ບໍ່ເຂົ້າຊ້ຳ ບໍ່ເຂົ້າຊ້ຳ. ລູກບີແຕກເປັນເທົ່າໃດອັນນະຂະໜາດນີ້ໄຊ? ຢ້ານລູກບີພານໄຖແຕກເດ້ ຄັນໄຖແຂງຫຼາຍກະ ແຂງຫຼາຍກະລູກບີເສຍລູກບີແຕກເນາະ. ໄດ້ໃສ່ ໄດ້ຢູ່ບໍ່? ໄດ້ຢູ່ ໝວກກໍບໍ່ໃສ່ ບໍ່ໃສ່. ໄຮ່ ເອົາເບິ່ງຊິງ່າຍບໍ່? ໂອ້ຍ ຈະບໍ່ຢາກເຂົ້າ. ໄຮ່ແຖວນີ້ມັນຢາກມີໝາກຫີນແຮ່ພີ່ນ້ອງ ລຽງນາສາວລອຍນີ້ມີແຕ່ໝາກຫີນແຮ່ນະ ຫີນແຮ່ທີ່ປົນດິນຊາຍ. ຫາກັນແລ້ວສອງໄຮ່ພີ່ນ້ອງ. ບອຍຊິໄຖລຽງລົງໄປນີ້ເນາະ ລຽງລົງໄປນີ້ເລີຍ. ຄັນມັນໄຖໄດ້ກໍຊິໄຖງ່າຍລົງໄປເລີຍ ໄຖມັນແລ້ວເລີຍນະພີ່ນ້ອງ ໄຖຕໍ່ເນື່ອງເລີຍ ໃຫ້ມັນແລ້ວເບິດທົ່ງຊະ. ຄັນມັນໄຖງ່າຍເນາະ ໄຮ່ໃດໄຖບໍ່ໄດ້ກໍຊິປະຈັ່ງຊີ້ ແມ່ມາລາມານັ່ງໃຫ້ກຳລັງໃຈ. ກະພໍໄດ້ຢູ່ພີ່ນ້ອງ ໄຖພໍໄດ້ຢູ່ເນາະ ແຕ່ກະຍາກຢູ່ ຫາກພໍໄຖໄດ້ເນາະ. ແຕ່ວ່າໄຮ່ນີ້ ແມ່ນ ໄຮ່ແຂງກໍແຂງ ໄຮ່ອ່ອນກໍອ່ອນ ແມ່ນ ແລ້ວແຕ່ໄຮ່. ແຕ່ວ່າໄຮ່ສອງເທິງນະແຂງແຮງ ມັນບໍ່ຢາກເຂົ້າ ມັນເປັນຄຸກໆຄັກໆ ຫັ້ນນະ. ແຂງຢູ່ແລ້ວພີ່ນ້ອງເອີຍ ງາມຢູ່ ຂະໜາດຍາມດຳແທ້ກໍຍັງແຂງເນາະ. ແມ່ນ ມັນປະສົມກັບຫີນແຮ່ ແທ້ຍັງແຂງຢູ່ເນາະ. ແຕ່ປີນີ້ເຮົາເອົາຂີ້ແກບມາໃສ່ກໍຊິອ່ອນກວ່າເກົ່າຢູ່. ນີ້ມັນແຂງແຮງນະ ນີ້ສອງໄຮ່ລຽງມານີ້ ນີ້ ໄປນີ້ຮອດນະ. ຍາມດຳຄືກັນ ຮອດນະ ເອີຍ ແຂງນີ້ເນາະ. ເອີ ແຕ່ຕອນໄຖດຳກໍແຂງ ແຕ່ເອົາລຸ່ມລົງໄປນີ້ໄຄແນ່. ບາດເບິ່ງຂອງເຂົາເຈົ້າ ພີ່ນ້ອງ ເຂົາເຈົ້າແລ້ວແລ້ວ ປີແລ້ວເຂົາເຈົ້າກໍດຳເນາະ. ແມ່ນ ເຂົາເຈົ້າຈ້າງເຂົາດຳກັນ ປີນີ້ເຂົາເຈົ້າຫວ່ານເບິດທົ່ງເດ້ ງາມເດ້. ແລ້ວ ປີນີ້ເຂົ້ານາຫວ່ານງາມ ງາມກວ່ານາດຳອີກປີນີ້. ເບິ່ງ ຝົນບໍ່ເລະດີແນວນີ້ນະ ງາມນາຫວ່ານ ຫຍ້າມັນບໍ່ຂຶ້ນ ຫຍ້າຫວ່ານງາມ. ປີໃດຝົນດີນະ ເຂົ້ານາຫວ່ານບໍ່ຄ່ອຍງາມ. ກໍເຫຼືອແຕ່ພວກຄົນໂງ່ດຳພີ່ນ້ອງເອີຍ. ຄົນໂງ່ເນາະ ໂງ່ເນາະ ພວກດຳເນາະ ໂງ່ແຮງ ສົມເຂົາເວົ້າໃຫ້ຢູ່ດອກ. ເອົາ ຖືວ່າປີນີ້ຫວ່ານຫຼາຍໃດ ຫຼາຍ ຮອບຂ້າງຫັ້ນນີ້ຫວ່ານຈົນເບິດນີ້ນະນີ້. ແມ່ນ ນາເຂົາເຈົ້າບໍ່ເຄີຍຫວ່ານຈັກເທື່ອພີ່ນ້ອງ ແຖວນີ້ນັ້ນ. ເຂົາເຈົ້າຫວ່ານນີ້ ນີ້ ຂຶ້ນໄປພຸ້ນ ຮອດນາ ເຫຼືອແຕ່ນາໃນບ່ອນວ່າງນະ ຄືບໍ່ທັນຫວ່ານນະ ມີແຕ່ເຈົ້າດຽວນີ້ບໍ່ຫວ່ານ. ເອີ ນາບັກເຈ ເທົ່ານັ້ນແລ້ວ. ແມ່ນ ຂ້າງຢູ່ຂ້າງມັນກໍຫວ່ານ ຫວ່ານເບິດແລ້ວ. ສະຫຼຸບປີນີ້ເຈົ້າບໍ່ຕ້ອງເບິ່ງຫຍັງໄກດອກ ສະເພາະຄອບຄົວເຮົານະ ເຫຼືອແຕ່ເຮົາເນາະ ກັບແມ່ເຖົ້າລຸນ ແມ່ເຖົ້າເລີນເທົ່ານີ້ ທີ່ເຂົາບໍ່ໄດ້ເຮັດນາຫວ່ານ. ເຂົາອັນ ແມ່ເຖົ້າແລ ເອີ ແມ່ນ ແປບຫວ່ານຮຽບຮ້ອຍ ແປບຫວ່ານຮຽບຮ້ອຍແລ້ວ ເຂົ້າອອກຮຽບຮ້ອຍແລ້ວ. ແລ້ວເດ້ ເພິ່ນບອກພໍ່ບ້ານ ເມື່ອວັນກ່ອນ ເປັນໄຂ້ ເຂົາລ້ຽງງົວແດ່ ເພິ່ນວ່າ ໂຢ ເພິ່ນໄປເຮັດນາແລ້ວກ່ອນໝູ່ເດີສູ ເປັນໝູ່ລ້ຽງງົວເວີຍ. ມັນຍັງບໍ່ທັນອັນນັ້ນແລ້ວຫັ້ນເນາະ. ໄປເຮັດນາຫວ່ານກໍອ້ອມເອົານາໃຜນາມັນ. ຢູ່ບ້ານເຮົານະ ເຂົາກໍຍັງອັນ ລ້ຽງນາໃຜນາມັນເດ້ ເຂົາເຮັດນາຫວ່ານຫຼາຍເດ້ຢູ່ທາງພຸ້ນ. ເຂົາເລີ່ມ ເຂົາເຮັດເບິດສູ່ຄົນແລ້ວ ມັນກໍເລີຍຕ້ອງໄດ້ຜູກງົວທາງນັ້ນ. ແຕ່ວ່າບ້ານເຮົາມັນກໍມີສ່ວນ ບາງຄົນກໍຍັງດຳນີ້ນະ ມັນກໍເລີຍຍັງບໍ່ທັນແລ້ວເນາະ. ເຮົາກໍດຳເອົານີ້ແຫຼະພີ່ນ້ອງເນາະ ເຮົາມັນຫຼາຍຄົນຢູ່ ເຮົາຄົນຫຼົກກ້າ ຄົນດຳນາຫຼາຍຄົນກໍດຳເອົາ ເຮົາຢ້ານບໍ່ພໍກິນ. ພວກມືດຳເຂົາໄປໄທເບິດແລ້ວ. ເຂົາ ເອີ ເຂົາຊາວແຫ້ງວ່າຊິໄປເຮັດງານຢູ່ໄທ ຄືວ່າປີນີ້ຢ້ານບໍ່ໄດ້ມາ ເຂົາວ່າໄດ້ຍິນວ່າຄັນຊິໄດ້ໄປ ຢ້ານບໍ່ມີຄົນຫຼົກກ້າໃຫ້ປີນີ້. ແຕ່ວ່າຄົນດຳນະບໍ່ຍາກດອກ ເຮົາດຳເອງກໍໄດ້ ເຮົາຍາກຕົວຫຼົກ ເອີ ຂໍແຕ່ວ່າມີຄົນຫຼົກກ້າໃຫ້ ບໍ່ຍາກດອກ ດຳມື້ໃດກໍໄດ້. ບັນຫາແລກໆກໍຄືມີນ້ຳດຳ. ເອີ ບັນຫາ ເບິ່ງແນວນີ້ນັ້ນ ຂີ້ຝຸ່ນໄງ່ກຸ້ມໆນີ້ ໂພດ ປີນີ້ໄດ້ໄຖຫຸດນາແຂງນາແກນ ໂອ້ຍ ຈະເປັນລຳບາກລຳບົນ. ຄັນແມ່ນບໍ່ອ້ອຍບໍ່ພ້າວໄຖນີ້ ຄືໄດ້ໄຖຫັກຄໍດຳໂລດໄດ໋ນານີ້ ເພາະວ່າກ້າເຮົາມັນໄດ້ສອງທິດປາຍແລ້ວເດ້ເນາະ ອຳມາລາ ມັນຊິພໍດຳນະ. ບາດນີ້ຄັນຖ້າຝົນນີ້ຢ້ານພໍດຳນາ ເພິ່ນຊິມາໄຖຫຸດມັນກໍບໍ່ທັນ ມັນກໍຕ້ອງໄດ້ໄຖຫັກຄໍດຳເລີຍ. ນາກໍຊິບໍ່ງາມ ນາກໍຊິແຂງນະ ຄັນໄຖຫັກຄໍດຳ ຄັນບໍ່ໄດ້ໄຖຫຸດນີ້ສຳຄັນເດ້ ຫຍ້າກໍຂຶ້ນພ້ອມ ຄັນບໍ່ໄດ້ໄຖຫຸດນານະ. ອັນນີ້ເຮົາໄຖຫຸດຄືວ່າແບບວ່າໃຫ້ມັນກົບຫຍ້າຕາຍ ໃຫ້ຫຍ້າມັນຕາຍເດ້. ໄປ ຂຶ້ນໄປນັ່ງກິນເຂົ້າຢູ່ ໄປ ມາ ດຽວຊິຂຶ້ນໄປ ດຽວໃຫ້ມັນແລ້ວໄຮ່ນີ້ແລ້ວຊິຂຶ້ນໄປ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ. ຝາກເປັນກຳລັງໃຈ ຝາກເບິ່ງຄລິບ ຝາກກົດຕິດຕາມແດ່ເດີພີ່ນ້ອງເນາະ. ດຽວຊິຂຶ້ນໄປກິນເຂົ້າຢູ່ຖຽງເທິງເນາະ. ຕອນນີ້ນາກໍແລ້ວສອງໄຮ່ ຍັງແລ້ວອີກໄຮ່ນີ້ຈັ່ງຊິເຊົາ.